ພີ່ນ້ອງຮູ້ຈັກນ້ອງທິດາລາວບໍ່ນໍ? ໂອ້ ຮູ້ຈັກເລີຍຄັບ. ໂອ້ໂຫຍ ຄ່ຳຄືນນີ້ທິດາລາວຈັດເຕັມ, ມັນເໝືອນເວທີນີ້ຖືກຕັ້ງມາເພື່ອທີມງານຂອງບ້ານສີວິໄລ. ພໍ່ໆແມ່ໆຜູ້ທີ່ໄປທ່ຽວຊົມ ພາກັນປົບມືສຽງດັງວື້ນໆ ເມື່ອໄດ້ຍິນນ້ອງທິດາລາວກ່າວຄຳນີ້ອອກມາ. ທັກທາຍສະບາຍດີ FC ແຟນຄລັບກໍແລ້ວກັນ, ມາພົບມາພໍ້ກັນເດິກໆດື່ນໆ, ເຮົາຍັງບໍ່ນອນ ເພາະພາລະກິດຂອງພວກເຮົາຍັງບໍ່ທັນສຳເລັດ. ນ້ອງທິດາລາວ ລູກສາວຂອງພໍ່ພູສີວິໄລ ໄດ້ໄປອີກຄັ້ງໜຶ່ງທີ່ຈັງຫວັດແພ້, ໄປງານວັດງານຊ່ວຍພະອາຈານ. ທ່ານຜູ້ຊົມ FC ແຟນຄລັບ, ໄປຄັ້ງນີ້ມີເວທີໃຫ້ຢືນເປັນຄັກແນ່, ແຕ່ງຊຸດຜ້າສິ້ນ, ໃສ່ຜ້າບ່ຽງ, ເກົ້າຜົມບ່ຽງແພ, ເຕັມຊຸດທັງໝົດ. ໄອ້ປາດ, ແມ່ຈຽບ, ໄອ້ເຄ, ພໍ່ພູ ແລະກະທິດາລາວນ້ອງນ້ອຍທີ່ສຸດ, ແຕ່ວ່າເກົ່າທີ່ສຸດ, ມີກະແສແຮງທີ່ສຸດກະຢູ່ກັບຄົນນີ້ແຫຼະ ທ່ານຜູ້ຊົມເນາະ. ຄົນທີ່ຂຶ້ນກ່ອນກະໜ້າຈະເປັນທັງປາດ ແລ້ວກະໄອ້ແມ່ຈຽບ ແລ້ວກະໄອ້ເຄ. ພໍ່ພູໜ້າຈະຂຶ້ນກ່ອນເນາະທ່ານຜູ້ຊົມ, ພໍ່ພູໜ້າຈະຂຶ້ນກ່ອນໝູ່, ແລ້ວເອົານ້ອງທິດາລາວມາອັດທ້າຍ. ເຊິ່ງເນາະ ກໍບໍ່ແມ່ນອັດທ້າຍເດ້ທຸກຄົນເອີຍ, ບໍ່ແມ່ນອັດທ້າຍ. ອັດທ້າຍນີ້ໜ້າຈະເປັນສາມສາວຫຼາຍກວ່າ ທ່ານຜູ້ຊົມ FC ແຟນຄລັບ. ແຕ່ວ່າເຖິງຢ່າງໃດກໍຕາມ, ມາງານຢູ່ທີ່ຈັງຫວັດແພ້ຍາມໃດ ຄືອະຍະ ຄືມາໄລລົ້ນຄໍ, ບໍ່ໃຊ້ຄຳວ່າເຕັມຄໍ, ຄືໃຊ້ຄຳວ່າລົ້ນຄໍ. ມາຄັ້ງນັ້ນເປັນຄັ້ງແລກ, ກະແສອາດຈະບໍ່ຮືຮາເທົ່າຄັ້ງນີ້ ເພາະເປັນຄັ້ງແລກ, ບາງຄົນກໍບໍ່ຮູ້ຈັກທິດາລາວ, ບາງຄົນກໍຮູ້ ແຕ່ສ່ວນຫຼາຍບໍ່ຮູ້ຈັກ. ແຕ່ການກັບມາຄັ້ງນີ້ ທຸກຄົນຮູ້ຈັກນ້ອງທິດາລາວ. ຫຼັງຈາກເຄ ສີວິໄລ ຮ້ອງເພງຈົບ ພ້ອມທີ່ຈະປະກາດລາຍຊື່ສິນລະປິນຄົນຕໍ່ໄປ, ພໍ່ພູໄດ້ອອກມາຖາມພໍ່ໆແມ່ໆຢູ່ທາງດ້ານໜ້າເວທີ, ຕໍ່ໄປນີ້ຈະພົບກັບສິນລະປິນຜູ້ໃດ? ພວກເຈົ້າຮູ້ຈັກຫຼືບໍ່? ທິດາລາວ. ຫຼາຍຄົນເປັນສິບເປັນຊາວທີ່ຢືນລໍຖ້າຢູ່ໜ້າເວທີ ຮ້ອງຂຶ້ນແຕກຊວດຊວດ ຮູ້ຈັກ ຮູ້ຈັກ. ຫຼັງຈາກພໍ່ພູສີວິໄລປະກາດອອກມາ, ນ້ອງທິດາລາວກໍບັນເລງເພງແລກເລີຍ ຈາກໃຈຄົນລາວ, ຕໍ່ມາກໍຮອບຝັນຂ້າມໂຂງ. ແລ້ວກໍໄດ້ຢຸດທັກທາຍແຟນໆ. ນ້ອງທິດາລາວກ່າວຄຳນີ້ອອກມາຍາມໃດ FC ແຟນຄລັບປົບມືໃຫ້ເຕັມໜ້າເວທີຟົດຟື້ນ. ນ້ອງບອກວ່າເຖິງວ່າຊິມີນັກຮ້ອງໂດ່ງດັງເປັນຮ້ອຍເປັນພັນຄົນກໍຕາມເນາະ, ແຕ່ກໍຂໍຝາກຝັງນັກຮ້ອງອີກຄົນໜຶ່ງ ກໍຄືນ້ອງທິດາລາວຫັ້ນແຫຼະທ່ານຜູ້ຊົມ. ເພິ່ນວ່າຊັ້ນເດ້, ຊ່າງເວົ້າຊ່າງວ່າ, ຈັ່ງວ່າມັກເກັ່ງ. ລາຍລະອຽດໃຫ້ທຸກຄົນໄປຊົມຄລິບນີ້ສາກ່ອນ, ຊົມຄລິບນີ້ນຳກັນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ກຳລັງແຮງໃຈທາງໜ້າຮ້ານກັນແລ້ວກັນ. ຂອບຄຸນອີ່ແມ່ຜູ້ຫອມແກ້ມເດີ. ໂອ້ຍ ມາເສຍໂຕລະເນາະ, ຄືມາເສຍໂຕຢູ່ໄກແທ້ເນາະ ບ້ານຜູ້ບ່າວເຄກໍໄດ້. ໂອ້ຍ ເອົ້າ ຜູ້ບ່າວເຄຂໍຝາກຊື່ຝາກສຽງກັນແລ້ວກັນເດີຄັບ. ເຄ ສີວິໄລ ນະຄັບ ຈາກບ້ານສີວິໄລນະຄັບ ເຈົ້າຂອງຜົນງານເພງຟ້າຍັງບໍ່ສົ່ງ ເກືອບແລ້ວນະຄັບ. ເລັວໆນີ້ຊິມີຊິງເກິນອອກມາໃໝ່ ພີ່ນ້ອງແດ່ເດີ, ຝາກພີ່ນ້ອງນຳແດ່ກັນແລ້ວກັນຄັບ. ຊາຍເມົາຄັບ. ຝາກໄດ້ຢູ່ບໍ່ແມ່? ຝາກໄດ້ບໍ່? ເອົາໄວ້ແດ່ເດີ, ຢ່າຢຽບຍ່ຳຫົວໃຈຂອງລູກຊາຍເດີແມ່ເດີ. ເອົາ ດຽວຊ່ວງນີ້ເຮົາຊິພົບພໍ້ກັບນັກຮ້ອງອີກທ່ານຕໍ່ໄປ ອີກໜຶ່ງທ່ານນະຄັບ ນ້ອງ ອ້າວ ຢ່າຟ້າວ ກ່ອນຊິພໍ້ກັບນັກຮ້ອງທ່ານຕໍ່ໄປຄັບ, ພີ່ນ້ອງຮູ້ຈັກນ້ອງທິດາລາວບໍ່ນໍ? ໂອ້ ຮູ້ຈັກເລີຍຄັບ. ເອົາມ່ວນສ່ຳໃດອ້າຍ? ເອົາເລັວໆບໍ່? ອັນດັບແລກໆເລີຍນະຄັບ ກໍຄືຕ້ອງກາບຂອບພະຄຸນທ່ານພະຄູທັງສອງຮູບນະຄັບ ທ່ານພະຄູປະລິຍັດ ແລະກໍທ່ານພະຄູພິສານ ລວມໄປເຖິງພັນຕຳຫຼວດເອກ ທະເນດ ວິບູນກຽດນະຄັບ ຜູ້ກຳກັບ ສພ ວັງຊິນ ທີ່ທ່ານສົ່ງເຈົ້າໜ້າທີ່ເຂົ້າມາດູແລຄວາມຮຽບຮ້ອຍນະຄັບ ແລະກໍຂອບຄຸນທ່ານປະຫຼັດນະຄັບ ຕອນນີ້ທ່ານຍັງນັ່ງຢູ່ ທ່ານປະຫຼັດອະນັນ ໄວປັນຍານະຄັບ ປະຫຼັດປົກຄອງອຳເພີວັງຊິນນະຄັບ. ພີ່ນ້ອງຄັບ 10 ປີລ້ຳ 20 ປີລ້ຳ ຈັ່ງເຫັນກວາງມາຢາມມັ່ງເຂົ້າຂຶ້ນເລົ້າ ຈັ່ງເຫັນເຈົ້າເທື່ອດຽວ. ບາດທີນີ້ຊິພາພີ່ນ້ອງພົບກັບນັກຮ້ອງລູກຫຼານບ້ານສີວິໄລຄັບ ອີກທ່ານໜຶ່ງນະຄັບ ກັບຜົນງານເພງທີ່ມີຊື່ວ່າ ຈາກໃຈຄົນລາວ. ປົບມືດັງໆ ໃຫ້ກັບນ້ອງທິດາລາວ ສີວິໄລຄັບ. ຜູ້ໃດຕົບມືຂໍໃຫ້ຖືກເລກຄ່ະ. ຄ່ະ ກ່ອນຊິໄປໜ້າມາຫຼັງນະຄະ ນ້ອງທິດາລາວກໍຂໍແນະນຳໂຕແດ່ເດີຄ່ະ. ນ້ອງທິດາລາວ ສີວິໄລ ສະຫວັດດີຄ່ະ. ອາຍຸ 12 ປີ ມາຈາກຄ້າຍປະພູ ສີວິໄລຄ່ະ. ຄ່ະ ເຖິງແມ້ພີ່ນ້ອງຊິມີນັກຮ້ອງລຸ້ນພີ່ໃນດວງໃຈຫຼາຍຕໍ່ຫຼາຍທ່ານກໍຕາມແຕ່ຄ່ະ ຂໍຝາກຊື່ຝາກສຽງ ທິດາລາວ ສີວິໄລ ໝໍລຳສາວນ້ອງໃໝ່ ແຫງໄວ້ໃນອ້ອມອົກອ້ອມໃຈຂອງພີ່ນ້ອງອີກຈັກຄົນແດ່ເດີ. ຄ່ະ ພີ່ນ້ອງມາໃຫ້ກຳລັງແຮງໃຈກັນສ່ຳນີ້ ນ້ອງທິດາລາວ ສີວິໄລ ກໍຫວັງວ່າພີ່ນ້ອງຊິມາດ້ວຍຄວາມຮັກ ແລະກໍຄວາມສົງສານ. ຄ່ະ ນ້ອງທິດາລາວ ສີວິໄລ ອາດຊິບໍ່ດັງພໍທີ່ຊິໄປດຶງດູດໃຈພີ່ນ້ອງໃຫ້ເຂົ້າມາເບິ່ງໄດ້. ຂອບພະຄຸນຄ່ະ. ເຫັນບໍ່ທຸກຄົນ ພາບບັນຍາກາດ ເຊິ່ງຂ້ອຍບໍ່ສາມາດເອົາຄລິບເຕັມ ເພາະຜູ້ໄລຟ໌ສົດມາໄດ້ ຕັດເອົາມາບາງວັກບາງຕອນເນາະ. ອາດຈະບໍ່ໄດ້ເຫັນທີ່ເຂົາເຈົ້າມາຄ້ອງມາໄລໃຫ້ນ້ອງທິດາລາວໝົດສູ່ຜູ້ສູ່ຄົນ ອາດຈະຕັດໄປຕັດມາ ແຕ່ຜົນສຸດທ້າຍມາມັນລົ້ນຮອດພີ້ແຫຼະ ລົ້ນພີ້ ພໍ່ພູ ສີວິໄລ ຈົນໄດ້ຖອດອອກມາຄ້ອງໃສ່ມື ຄ້ອງໃສ່ເກັບໄວ້ ທັງໄອ້ເຄກໍມາຊ່ວຍ. ຄັນໄອ້ເຄບໍ່ມາຊ່ວຍ ພໍ່ພູບໍ່ມາຊ່ວຍ ຄັນປາດບໍ່ມາເບິ່ງ ມາໄລຮັດຄໍແລ້ວ ມາໄລຮັດຄໍແລ້ວ ທ່ານຜູ້ຊົມ FC ແຟນຄລັບ ບໍ່ຜິດຫວັງອີ່ຫຼີ ມາຈັງຫວັດນີ້ ນອກຈາກປະເທດລາວແລ້ວ ກໍເປັນຈັງຫວັດແພ່ນີ້ແຫຼະ ທີ່ນ້ອງທິດາລາວມາຍາມໃດ ແລ້ວກໍສ່ຳມາບ້ານຕົນເອງ ກະແສຕອບຮັບໂຄດດີ ດ້ວຍຄວາມວ່າມີຄູບາອາຈານ ມີພະອາຈານ ມີເຈົ້າອາວາດ ຄົນຮັກຄົນແພງ ທີ່ເພິ່ນເມດຕາກະລຸນາບ້ານສີວິໄລ ເມດຕາກະລຸນານ້ອງທິດາລາວ ຢູ່ທີ່ນີ້ ມັນກະເຮັດໃຫ້ຊຸມຊົນ ພໍ່ແມ່ພີ່ນ້ອງຄົນໃນຊຸມຊົນ ມັກຮັກຄອບຄົວສີວິໄລ ມັກຮັກນ້ອງທິດາລາວ ຫຼາຍກວ່າຈັງຫວັດອື່ນ ຫຼາຍກວ່າແຂວງອື່ນນັ້ນເອງ ທ່ານຜູ້ຊົມ FC ແຟນຄລັບ. ໂອ້ ຄັນກໍລະນີວ່າ ປ່ຽນຈາກມາໄລຢາງພລາສຕິກມາເປັນມາໄລເງິນນີ້ ແສນແຕກ ຂ້ອຍວ່ານະ ແສນແຕກ. ນອກຈາກທີ່ເຂົາເຈົ້າເອົາມາໄລໄປຄ້ອງຄໍແລ້ວ ຍັງມີທຣິບໜ້າເວທີເນາະ ຜູ້ທີ່ມີອັນຈະກິນ ຜູ້ທີ່ມີເງິນມີຄຳ ເພິ່ນກໍເອົາໃຫ້. ໂອ້ໂຫຍ ຖືວ່າປາກົດການໜ້າໃໝ່ທີ່ນ້ອງທິດາລາວກັບຄອບຄົວສີວິໄລໄດ້ໄປຂຶ້ນຄອນເສີດຢູ່ປະເທດໄທແລ້ວ ຄົນແຕກອາຍະ ມາໄລລົ້ນຄໍຂະໜາດນີ້ ຖືວ່າເປັນສະຖານທີ່ດຽວ ສະຖານທີ່ແລກຢູ່ໃນປະເທດໄທຊະ. ທີ່ຜ່ານມານີ້ ຍັງບໍ່ມີໝ່ອງໃດທີ່ມາໄລຈະແຕກຂະໜາດນີ້ຈັກເທື່ອໃດ. ຢູ່ປະເທດໄທກໍມີມາໄລກະດ້າມພວງສອງພວງ ແຕ່ອັນນີ້ ປາ ຄັນນັບເປັນພວງນີ້ ວ່າເປັນ 100 ພວງພຸ້ນບໍ? ສ່ຳນີ້ຍັງບໍ່ພໍ ສ່ຳນີ້ ສ່ຳນີ້ ໂອ້ຍ ເຕັມໜ້າເຕັມຕາ ເກືອບອັດຈະມູກແລ້ວ ທ່ານຜູ້ຊົມ FC ແຟນຄລັບ. ອັນນີ້ຄືເຫດການລ່າສຸດເລີຍ ຫວ່າງກີ້ນີ້ຫາກະໄລຟ໌ສົດຈົບໄປ ຂ້ອຍກະຮີບເອົາມາທຳຄລິບທຳຂ່າວ. ຜູ້ໃດບໍ່ທັນນອນ ກະໃຫ້ກົດໄລກົດແຊ ຄອມເມັນຄວາມຮູ້ສຶກມາ ຫຼັງຈາກທີ່ເຫັນມາໄລລົ້ນຄໍຂະໜາດນີ້ເນາະ. ຝາກກົດໄລກົດແຊ ກົດຕິດຕາມ ທີ່ສຳຄັນຢ່າກົດຂ້າມໂຄສະນາ. ຜູ້ໃດມີຄຳຕຳໜິຕິຊົມ ຄຳຄິດຄຳເຫັນ ກໍສົ່ງຂ່າວມາໄດ້ທາງໃຕ້ຄອມເມັນ. ພໍ້ກັນໃໝ່ໃນຄລິບໜ້າ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.